ະ ກໍຝາກຜົນງານເພງຂອງອ້າຍໄວ້ແດ່ເດີ ເປັນຊື່ຜົນງານເພງຫຍັງເກາະ? ເດີນທາງປອດໄພ. ເດີນທາງປອດໄພ. ເປັນຜົນງານໃໝ່ລ່າສຸດເຮົານີ້ແຫຼະ. ອໍ ກ່ຽວກັບການໃຫ້ຄວາມຮູ້ສຶກດີໆ ກ່ຽວກັບຄົນທີ່ເຮົາຮັກ ຫຼືວ່າ ກ່ຽວກັບຄວາມຮັກ ເອື້ອຍອ້າຍເອື້ອຍນ້ອງກໍໄດ້ສະເໝີເນາະ. ຖືວ່າເລີກລາກັນໄປກໍຢ່າ ແຕ່ວ່າຍັງຫວັງດີຕໍ່ກັນວ່າຊະ ຂໍໃຫ້ເດີນທາງປອດໄພ. ໃນເສັ້ນທາງທີ່ເຂົາຈະເດີນໄປກໍຂໍໃຫ້ປອດໄພສະເໝີໄປເນາະ. ຕ່າງຄົນຕ່າງນີ້ ແຕ່ວ່າອ້າຍເພິ່ນຝາກຜົນງານຂອງເພິ່ນງ່າຍໄປເດີ ແບບເພິ່ນໄປອັດຢູ່ໄທເດ້ເນາະ. ຢູ່ໄທ ລ່າສຸດກໍອັດຢູ່ໄທ ແຕ່ວ່າເອີ້ນວ່າເປັນພາສາລາວກໍໄດ້ ຄືເສີດເປັນພາສາລາວ ພາສາໄທໄດ້ເບິດ ທັງສອງພາສາ. ຊື່ຊ່ອງຈະມີຫຍັງຊ່ອງ? ຊື່ຊ່ອງເຮົານີ້ແມ່ນອັນນ່າ ຂອງດາວເຣຄອດເນາະ ຄັນເປັນຂອງສ່ວນໂຕກໍແມ່ນອຸໄທ ຊື່ອຸໄທ. ອຸໄທ ທາງຕິກຕັອກ ອຸໄທກັນ. ເຊິ່ງຕິກຕັອກກໍມີເດີ ເປັນຊື່ອຸໄທ. ເປັນສິນລະປິນທາງປາກເຊເຮົາເນາະ ກຳລັງແບບອ້າຍວ່າແບບກຳລັງຄຶກເຄີມໃນການສ້າງຜົນງານ. ກຳລັງຫາວຫັນ ດັນກັນເນາະ ຊ່ວງນີ້ເຮົາກໍຕ້ອງດັນກັນ. ຂໍຂອບໃຈເດີ ສຳລັບທຸກທ່ານ ຂອບໃຈຫຼາຍ. ແລ້ວບໍ່ໄດ້ລົງເພງ ຂໍອະນຸຍາດເອົາຈັກຮຸກໜຶ່ງທ່ອນກາງ. ເດີນທາງປອດໄພ ມອບໃຫ້ ມອບໃຫ້ສຳລັບທຸກທ່ານ. ຂໍໃຫ້ເທີເດີນທາງປອດໄພ ກັບຄວາມຮັກເທີຄັ້ງໃໝ່. ฉันยินดีกับเธอ ให้รู้ว่ายังรักเธอเสมอ จะจดจำว่าเธอ เคยเป็นคนที่ฉันรักหมดใจ ມອບໃຫ້ສຳລັບທຸກທ່ານ ເດີນທາງປອດໄພ. ຝາກຕິດຕາມຜົນງານເດີ ທຸກຊ່ອງທາງ ທຸກຊ່ອງທາງ.